ଭଗବାନ ଆମକୁ 84 ଯୋନି ପାର କଲା ପରେ ଆମକୁ ମଣିଷ ଜନ୍ମ ଦେଇଛନ୍। ହଁ, ହଁ। ଜୀବ ମଧ୍ୟରେ ଶ୍ରେଷ୍ଠ ହଉଛନ୍ ଯେ ମାନବ। ମାନବ। ଭଗବାନ କାହିଁ ଯେ ମଣିଷ ଜନ୍ମ ଦେଇଛନ୍ ଜାଣିଛ କି ନା? ଆମକେ ମାନେ ଜନମ କେଁ ଯେ ଦିଛ, ୟେସ୍ କରବା ଲାଗି? ତମର ଥୁତନା କରବ। କାଣା କେ ୟେସ୍ କରବ? ଓଏ ଗୋ, ୟେସ୍ କରବାଟା ବୋଲେ ନାଇଁ ଜାନ କେ? ନାଇଁ। କେତେ ଯୋନି ପାର କଲେ ମଣିଷ? 84 ଯୋନି ପାର କଲେ ହିଁ ମଣିଷ ଜନ୍ମ ଦେଇଛନ୍ ତମକୁ, ହେଟା କାଣା କେ ୟେସ୍ କରବ? ଆମେ କଲି ଯୁଗେ ମନୁଷ୍ୟ ଜନମ ନେଇ ହେଇଛୁ କେ? ହଁ। ବୋଇଲେ ମୋର ମତରେ ଚାରଟା ଜିନିଷ ସାର୍। କାଁ କାଣା? କାଁ କାଣା? ସେଟା ହଉଛେ କ, ଖ, ଘ, ମ। ପଦ ପଦକୁ ସୁଧାରସ, ହଏ ଗୋ। କହନ୍ତି ଜଗନ୍ନାଥ ଦାସ। ଦାସ। କାଣା ହେ କ, ଖ, ଘ, ମ ବୋଇଲ ଯେ ଏଟା କାଣା? ଏଟା ବୁଝି ନାଇଁ ପାରଲ? ନାଇଁ ତ। ଏ ମା, କ ତି କୁକୁର ବାରି କମା ହୋ। ହଁ, ହଁ। ହଁ, କମାବାଟା କିଏ ମନା କଲା? ଖ ତି ଖା ପିଅ ୟେସ୍ କର, ଯାହାକେ ଯେନ୍ତା ରୁଚୁଛେ, ମଦ ପିଇବା ଲୋକ ମଦ, ଶିକାର ଖାଇବା ଲୋକ ଶିକାର, କେନ୍ ବେଲେ କେନ୍, ଇଂଲିଶ ବେଲେ, ଖୋଲା ବେଲେ ଖୋଲା, ପାଉଁଛ ବେଲେ ପାଉଁଛ, ଯେନ୍ତା ଯେନ୍ତା ରୁଚୁଛେ। ଛି, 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 ଛି। ଘ ତି ଭଲ୍ ଘର ଦୁଆର ଗୋଟେ ବନା, 9-10 କ୍ୱାର୍ଟର, ଯେନ୍ତା ମାର୍ବଲ ଫାର୍ବଲ ବସେଇ କରି ଚକାଚକ ଲାଟ୍ରିନ୍ ବାଥରୁମ୍ କ୍ଲିୟର। ମ ତି ବୁଢ଼ା ବୁଢ଼ୀ ହୋ, ଆରେ ମରି ଯା। ଏଟା ମଣିଷ ମାନଙ୍କର କର୍ତ୍ତବ୍ୟ। ହେତ୍କି ହେଲେ ତ ସରଲା ପୁତା, ହେ କି ନି ଆଜ୍ଞା? ମଦ ଖାଇବ ବଇଲ ଯେ, ହେଟା ତୁମେ ଭଲ କଥା କହିଲ। ମଦ ଖାଇଲେ କେତେ ପାପ ଲାଗିଛି ତମେ ନାଇଁ ଜାଣି? କଲି ଯୁଗେ କଥା ନେ ଲେଖା ହେଇଛେ ଗୋ। କାଁ ବଇଲ? ମଦ, ମାଂସ, ଯୁବା ସ୍ତ୍ରୀ, ଇଏ ହଉଛେ ପୁରୁଷ। ଏଇ, ପାପ ଅନେକ ପ୍ରକାର ପାପ ଥିସି, କିନ୍ତୁ ସେ ଭିତରୁ ମହାପାପ ଥିସି ପାଞ୍ଚଟା। ପାଞ୍ଚଟା। ଯିଏ ଯଦି ସେ ପାଞ୍ଚଟା ଭୁଲ କାମ କରିଛି, ହଏ, ହଏ। ତାକୁ ମହାପାପ ଲାଗିଥାଏ। ଲାଗିଥାଏ। ଆଉ ମହାପାପ ଯାହାକୁ ଲାଗିଥାଏ, ହଁ। ମଲା ସମୟରେ ସେ ନରକକୁ ହିଁ ଭୋଗ କରିଥାଏ। କରିଥାଏ। ତ ପାଞ୍ଚଟା ଭୁଲ କଲି ଯୁଗରେ ମଣିଷ ମାନେ ନେଇ କରବାର କଥା। ହଁ। ସେ ପାଞ୍ଚଟା ଭୁଲ କେନ୍ଟା ଜାଣିଛ? କେନ୍ଟା ଗୋ? ଆଜି ଇ ସଭା ମଧ୍ୟରେ ବୁଝେଇ କରି କହ। ହଁ, ହଁ। ଆହେ ଶୁଣ ଶୁଣ ସୁଜ୍ଞ ଜନ, ଦେଇ କରି ମନ ହୋ ସାଧୁ ଜନ। ହେ, ହେ। ଯାହା ପୁରାଣରେ ଯେ ପ୍ରମାଣ। ହେ ଶୁଣ ଶୁଣ ସୁଜ୍ଞ ଜନ, ଦେଇ କରି ମନ ହୋ ସାଧୁ ଜନ, ଯାହା ପୁରାଣରେ ଯେ ପ୍ରମାଣ। ନାରୀର ଆଗ ଗୋ ହତ୍ୟା ଯେ କରଇ ଶୁଣ ଦେଇ ମନ। ଆଗ ମହାପାପ ସେହୁ ଜନ କରଇ ଅର୍ଜନ। ହେ ମା, ବ୍ରହ୍ମ ହତ୍ୟା ଯେ କରଇ ଶୁଣ ଦେଇ ମନ। ଆଗ ମହାପାପ ସେହୁ ଜନ କରଇ ଅର୍ଜନ। ଆରେ ଏଥୁ ଅନ୍ତେ ଯାହା ହେଲା ଶୁଣ ଦେଇ ମନ ହୋ ସାଧୁ ଜନ, ଯାହା ପୁରାଣରେ ଯେ ପ୍ରମାଣ। ନନୀଲା, ଯିଏ ଯଦି ଗୋ ହତ୍ୟା ଦୋଷ କରିଥିବା, ହଁ, ହଁ। ତାକୁ ମଧ୍ୟ ମହାପାପ ଲାଗିଥାଏ। ଲାଗବା ଗୋ। ଯିଏ ଯଦି ବ୍ରହ୍ମ ହତ୍ୟା ଦୋଷ କରିଥିବା, ହଁ, ହଁ। ତାକୁ ମଧ୍ୟ ମହାପାପ ଲାଗିଥାଏ। ଲାଗବା। ଦୁଇଟା ମହାପାପ ଗଲା। ଗଲା। ଆଉ ତିନିଟା ମହାପାପ କେନ୍ଟା ଜାଣିଛ? ଆଗ ଯେ କରଇ ମଦ୍ୟପାନ ଶୁଣ ଦେଇ ମନ। ଏ ମା, ମହାପାପ ସେହୁ ଜନ କରଇ ଅର୍ଜନ। ଆଗ ଯେ କରଇ ସ୍ୱର୍ଣ୍ଣ ଚୋରି ଶୁଣ ଦେଇ ମନ। ଆଗ ମହାପାପ ସେହୁ ଜନ କରଇ ଅର୍ଜନ। ଆଗ ଗୁରୁ ପତ୍ନୀକୁ ଯିଏ କରଇ ହରଣ ହୋ ସୁଜ୍ଞ ଜନ, ମହାପାପ କରଇ ଅର୍ଜନ। ହତ୍ୟା। ହଁ। ବ୍ରହ୍ମ ହତ୍ୟା। ହତ୍ୟା। ମଦ୍ୟପାନ। ପାନ। ସୁବର୍ଣ୍ଣ ଚୋରି। ଚୋରି। ଗୁରୁ ପତ୍ନୀ ହରଣ। ଇ ପାଞ୍ଚଟା ଭୁଲ କଲିଯୁଗରେ ଯିଏ କରିଛି, ହଁ, ହଁ। ତାକୁ ମହାପାପ ଲାଗିଥାଏ। ଲାଗବା ଗୋ। ଏଇଟା ହଉଛି ପାଞ୍ଚଟା ମହାପାପର କଥା। ଯେ ମୋର୍ କଥା ଗୋଟେ ଶୁନ। କାଏଁ କଥା ଯେ କହ। ଆମର୍ ଗହଲିଆ ଭାଷାନେ ଗୋଟେ ପଦ୍ ଲେଖା ହେଇଛେ। କାଏଁ ବୋଇଲେ? କରୁ କରୁ କରଣ, ହଗୁ ହଗୁ ମରଣ। ଏ, କାଣା କେନ୍ତା? ମୁଇଁ ନି ଲାଗବାର୍ କି ମୋର୍ ଦାଦି ନି ଲାଗବାର୍। ବୋଇଲେ କେନ୍ ବେଲେ କେନ୍ କଥା, ବିନ୍ ପାନି ଛତା। ମଣିଷ୍ ଜନମ୍ ନେ ହ୍ୟାଲୋ। ବୋଲି କରି କିଛି ଗ୍ୟାରେଣ୍ଟି ଅଛେ? ହଁ, ହଁ। ଯଦି ପାଞ୍ଚଟା ପାପ୍ ଭିତରୁ ଯଦି ମଣିଷ୍ କେ ଯଦି ହି ଯାଉଛେ, ହଏ, ହଏ। କେତେବେଲେ ହି ବି ଯିବା, ନି ହେ ବୋଲି ଗ୍ୟାରେଣ୍ଟି। ହଁ ତ। ତ ଇ ପାପର୍ ନୁ ମୁକ୍ତି କେନ୍ତା କରି ହେବେ ମାନେ? ଓ, ଇ ପାଞ୍ଚଟା ପାପ ଯଦି ଆମେ କର୍ମା, ବୋଇଲେ ଆମେ କେନ୍ତା ମୁକ୍ତି ହେମା? ହଁ, ହଁ। ହେଥିନୁ ମୁକ୍ତି କେନ୍ତା ହେବେ? ଶୁନବ ତାହେଲେ ନନୀଲ। ଆଗୋ ଗୋ ହତ୍ୟା ଯେ କରଇ ଶୁଣ ଦେଇ ମନ। ଆଗୋ ସହସ୍ର ଗୋ ଦାନ କରିବ ବହନ। ହେ ମା ବ୍ରହ୍ମ ହତ୍ୟା ଯେ କରଇ ଶୁଣ ଦେଇ ମନ। ଆଗୋ ସହସ୍ର ବ୍ରାହ୍ମଣଙ୍କୁ ସେ କରିବ ଭୋଜନ। ଆଗୋ ସେ ପାପରୁ ମୁକ୍ତି ହେବ ଶୁଣ ଦେଇ ମନ ହୋ ସାଧୁଜନ। ଯାହା ପୁରାଣରେ ଯେ ପ୍ରମାଣ। ନନୀଲ, ଯିଏ ଯଦି ଗୋ ହତ୍ୟା ଦୋଷ କରିଥିବା, ହଁ, ହଁ। ବୋଇଲେ ସହସ୍ର ଗୋ ଦାନ କରି କରି ସେ ହତ୍ୟାରୁ ଆମେ ମୁକ୍ତି ହେବା। ହଏ ଗୋ। ଯଦି ବ୍ରହ୍ମ ହତ୍ୟା ଦୋଷ ଯଦି ଆମକୁ ଲାଗିଥାଏ, ସହସ୍ର ବ୍ରାହ୍ମଣଙ୍କୁ ଡାକିକରି ତାଙ୍କୁ ଭୋଜନ ଦେବାକେ ପଡ଼ବା। ଏ ଚାରିଟା ଗାଈ ଏବଂ ଚାରିଟା ବାଛୁରୀ ଦାନ କରି କରି ହଁ, ହଁ। ବ୍ରହ୍ମ ହତ୍ୟା ମହାପାପରୁ ଆମେ ମୁକ୍ତି ହେବା। ପାଏମା ଗୋ। ଗୋ ହତ୍ୟା ଗଲା, ବ୍ରହ୍ମ ହତ୍ୟା ଗଲା, ଇହାଦେ ଆସିଲା ମଦ୍ୟପାନ। କଲି ଯୁଗରେ ଗୁଟେ କଥା ଅଛେ, ଓଡ଼ିଆ କଥାରେ, ତମେ ଇହାଦେ ନାଇଁ କହଲ କେଁ? ମଦ ମାଂସ ଯୁବା ସ୍ତ୍ରୀ, ହଁ। ସେ ହଉଛନ୍ ପୁରୁଷଙ୍କର ବୈରୀ। ସମସ୍ତେ ମଦ ପିଉଛନ୍, କିନ୍ତୁ ମଦ ପିଇଲେ କେତେ ପାପ ଲାଗ୍ସି, ସେଟା କିଏ ନାଇଁ ଜାଣେ। ଇ ମଦ ପିଇଲେ ପାପ ଯଦି ଲାଗୁଛେ ବେଲେ, ଇ ସରକାର କାଁ କାଁ ନେ ଭାଟି କାଜେ ଖୁଲି ଦିଛେ? ମଦ ପିଅ। ହଁ। ଉଣଲ ବା ତକ୍ ପିଅ। ହଏ ଗୋ। କିନ୍ତୁ କେନ୍ ମଦ ପିଇବାର କଥା ଜାଣିଛ? କେନ୍ ମଦ? ଶ୍ରୀମଦ ଭାଗବତ। ଭାଗବତ ଉଣଲିଲା ପର୍ଯ୍ୟନ୍ତ ପିଅ ମଦ ବେଲେ କାଣା ବୁଝିପାରୁଛ? ନାଇଁ ଗୋ। ମଲା ପର୍ଯ୍ୟନ୍ତ ଭାଗବତ ଶୁଣୁଥା, ଖଟରେ ଉଣଲବାର ପର୍ଯ୍ୟନ୍ତ ଭାଗବତ ଶୁଣୁଥା। ହଁ, ହଁ। ରୁଚୁ ନ ରୁଚୁ ଖାଅ ପିତା। ହଏ ଗୋ। ଜାଣ ନ ଜାଣ ପଢ ଗୀତା। ଗୀତା। ଯେନ୍ ମଦକୁ ଆମେ ଖରାପ ରାସ୍ତା ନେସି, ସେ ମଦକେ ପିଇବାର କଥା ନାଇଁସେ। ଯେନ୍ ମଦ ଭଲ୍ ରାସ୍ତାକୁ ନେସି, ହଁ। ସେ ମଦ ପିଇବାରଟା, ସେ ମଦ ହଉଛେ ଶ୍ରୀମଦ ଭାଗବତ। ଆଚ୍ଛା, ଇ କେନ୍ ପିଇଲେ ଚଲବା କିନି? ମଦ ଭଗବାନ ବି ପିଇଥିଲେ। କେନ୍ ପିଇଲେ? ମା ଦୁର୍ଗା ମହିଷାସୁରକେ ବଧ କଲେ ଯେ ସର୍ବପ୍ରଥମେ ମା ଦୁର୍ଗା ହିଁ ମଦିରା ପାନ କରିଥିଲେ। ହଁ, ହଁ। ନେ ଗୋ, ତମର ଟୁକି ଲୋକ ଷ୍ଟାର୍ଟ କଲ ଆରେ ଇହାଦେ। ବୋଇଲେ ସେଟା ସୃଷ୍ଟିଙ୍କୁ ରକ୍ଷା କରିବା ପାଇଁ ମା ପିଇଥିଲେ। ଆମେ ବି କେଁ ଯେ ମଦ ଛାକେ ପିଇସୁ କି? ହଁ। ଖାନା ମୁଠେ ସମା ବାବୁଆ ବୋଲି କରି ମଦ ଛାକେ। ତ କିନ୍ତୁ ସେଟା ହଉଛେ ପାପ, ଯାହା ଶାସ୍ତ୍ରରେ ପ୍ରମାଣ ଦେଲେ କବି। ହଏ ଗୋ। ତ ସେଇ ପାପରୁ ଆମେ କେନ୍ତା ମୁକ୍ତି ହେମା? କେନ୍ତା? ଆଗୋ ଯେ କରଇ ମଦ୍ୟପାନ, ଚାନ୍ଦ୍ରାୟଣ ବ୍ରତକୁ ସେ କରିବ ପାଳନ। ଆଗୋ ଯେ କରଇ ସ୍ୱର୍ଣ୍ଣ ଚୋରି ଶୁଣ ଦେଇ ମନ। ଆଗୋ ଲକ୍ଷେ ଥର ବିଷ୍ଣୁ ମନ୍ତ୍ର କରିବ ଗାୟନ। ଆର୍ ସେ ପାପରୁ ମୁକ୍ତି ହେବ ଶୁଣ ଦେଇ ମନ ହୋ ସାଧୁଜନ, ଯାହା ପୁରାଣରେ ଯେ ପ୍ରମାଣ। ଯଦି ଆମେ ମଦ୍ୟପାନ କରିକରି ମହାପାପ ଲାଗିଥାଏ, ହଁ। ଚାନ୍ଦ୍ରାୟଣ ବ୍ରତ ବୋଲିକରି ମହାକାଷ୍ଠା ବ୍ରତଟେ, ହଏ। ତାକୁ ଦୁଇଥର ପାଳନ କରବାକେ ପଡ଼ବା। ହଁ, ହଁ। ଏକ ବର୍ଷ ପର୍ଯ୍ୟନ୍ତ ଅରୁଆ ଚାଉଲର ଭାତ ଖାଇକରି ଆମେ ଗୁଟେ ପ୍ରହର ଯଦି ରହିପାରମା ବୋଇଲେ ମଦ୍ୟପାନ ମହାପାପରୁ ଆମେ ମୁକ୍ତି ହେମା। ଏ ମା, ମୁଇଁ ସେ ମଦ ନି ପିରେ, ନି ପଛେ ପିଆ ପୁତା, ମୁଇଁ ଭୋକେ ନି ରହି। ଏବଂ ସୁବର୍ଣ୍ଣ ଚୋରି, ସୁନା ଚୋରି କରିଥିଲେ ମହାପାପ, ସୁନା ହଜେଇଥିଲେ ମହାପାପ, ସୁନା ପାଇଥିଲେ ମଧ୍ୟ ମହାପାପ। ହଏ ଗୋ, ଏଇ ଯେନ୍ ବାଟେ ଘାଟେ କେନ୍ ବଜାର ଫଜାର ନେ ଯୋଉ ଯୋଉ ସୁନା ଯଦି ପେଲୁ ବେଲେ ଇଟା କାହାରଟା ବୋଲି ଫିରାସୁ। ନାଇଁ, ନାଇଁ, କିଏ ଆଉ ଫିରାବେ? ପାପ ନୁ କେନ୍ତା ମୁକ୍ତି ହେବା? ଲକ୍ଷେ ଥର ବିଷ୍ଣୁ ମନ୍ତ୍ର କିମ୍ବା ଗାୟତ୍ରୀ ମନ୍ତ୍ରକେ ଗାନ କରି କରି ସେ ପାପରୁ ଆମେ ପ୍ରାୟଶ୍ଚିତ ହେମା। ଗୋ ହତ୍ୟା, ବ୍ରହ୍ମ ହତ୍ୟା, ମଦ୍ୟପାନ ଏବଂ ସୁବର୍ଣ୍ଣ ଚୋରି। ଚୋରି। ଇହାଦେ ଆସଲା ଗୁରୁ ପତ୍ନୀ ହରଣ। ହରଣ। ପର ସ୍ତ୍ରୀକେ ଯିଏ ହରଣ କରବା, ହଁ, ହଁ। ମା ଭଉଣୀକେ ଯିଏ ଅପହରଣ କରବା, ହଏ, ହଏ। ଯିଏ ଯଦି ଗୁରୁଙ୍କ ସ୍ତ୍ରୀକୁ ହରଣ କରବା, ହଁ। ତାକୁ ମଧ୍ୟ ମହାପାପ ଲାଗିଥିବା। ତ ସେଇ ପାପରୁ କେନ୍ତା ପ୍ରାୟଶ୍ଚିତ ହେମା? କେନ୍ତା? ଆଗୋ ଗୁରୁ ପତ୍ନୀକୁ ଯିଏ କରଇ, ଆଗୋ ମହାପାପ ସେହୁ ଜନ କରଇ ଅର୍ଜନ। ଆଗୋ ପର ସ୍ତ୍ରୀକୁ ଯିଏ କରଇ ହରଣ, ଆଗୋ ମହାପାପ ସେହୁ ଜନ କରଇ ଅର୍ଜନ। ଏ ମା ନିଜ ଲିଙ୍ଗକୁ କାଟି ନ କରିବ ବହନ ହୋ ସାଧୁଜନ, ଅଗ୍ନି ପୁରାଣରେ ଯେ ପ୍ରମାଣ। ନନୀଲୋ, ତେଣୁ କରି କରି ଇ ମହାପାପ ପାଞ୍ଚଟା କଲିଯୁଗରେ, ହଁ। ନେଇ କରବାର କଥା। ନେଇ କରବାର କଥା। ଆରେ ଇ ବରଦେଉଲର ପଥର ପଡ଼ି କାଲିଆ ହୋ। ବରଦେଉଲର ପଥର ପଡ଼ି ଇ ମୋର୍ ମୁଡ଼େ ଯାଏ ତାମର ବାଜେ କାଲିଆ। ଏ କାଲିଆ। ସେଠାନେ ମୋର୍ ଇ ଜୀବନ ଯାଏ ତା ଚାଲି। ହି ମୋର୍ କାଲିଆ। ସେଠାନେ ମୋର୍ ଇ ଜୀବନ ଯାଏ ତା ଚାଲି। ବରଦେଉଲ ପଥର ପଡ଼ି, ବରଦେଉଲ ପଥର ପଡ଼ି ମୁଡ଼େ ଯାଏ ତାମର ବାଜିରେ କାଲିଆ। ସେଠାନେ ମୋର୍ ଜୀବନ ଯାଏ ତା ଚାଲି। ଏ ମୋର୍ କାଲିଆ, ସେଠାନେ ମୋର୍ ଜୀବନ ଯାଏ ତା ଚାଲି। 22 ପାହାଚ ଚଘଲା ବେଲକେ, 22 ପାହାଚ ଚଘଲା ବେଲକେ ଗୋଡ଼ ଯାଏ ତାମର ଖସିରେ କାଲିଆ। ସେଠାନେ ମୋର୍ ଜୀବନ ଯାଏ ତା ଚାଲି। ଏ ମୋର୍ କାଲିଆ, ସେଠାନେ ମୋର୍ ଜୀବନ ଯାଏ ତା ଚାଲି। ଭାବିଥିଲି ମୁଇଁ ତ ଘିଚମି ବୋଲି ତ ରଥ। ରଥେ ବିଜେ କରି ଅଛ ତୁମେ ପ୍ରଭୁ ଜଗନ୍ନାଥ। ଘିଚମି ବୋଲି ତ ରଥ। ରଥେ ବିଜେ କରି ଅଛ ତୁମେ ପ୍ରଭୁ ଜଗନ୍ନାଥ। ସେ ରଥକେ ଘିଚୁ ଘିଚୁ, ସେ ରଥକେ ଘିଚୁ ଘିଚୁ, ଚକା ଯାଏ ତା ମୋର୍ ଚଢ଼ି ରେ କାଳିଆ। ସେଠାନେ ମୋର୍, ସେଠାନେ ମୋର୍ ଜୀବନ ଯାଏ ତା ଚାଲି, ଇଏ ମୋର୍ କାଳିଆ। ସେଠାନେ ମୋର୍ ଜୀବନ ଯାଏ ତା ଚାଲି। ଏ ସୁର ନାନୀ। ଇନେ ଆଉ ତୁମେ ଭଗବାନକେ ଯେତେ ଡାକଲେ ବି ଭଗବାନ ନାଇଁ ଶୁନନ୍। କାଇଁ ହେଲା ଯେ ଗୋ? ଇଟା ହଉଛେ ବନି କଲି ଯୁଗ। ହଁ, ହଁ। ସତ୍ୟ ଯୁଗରେ ଥିଲା ଯେ ଧ୍ୟାନ। ଧ୍ୟାନ। ତ୍ରେତୟା ଯୁଗରେ ଯଜ୍ଞ। ଯଜ୍ଞ। ଦ୍ୱାପର ଯୁଗରେ ସେବା। ସେବା। ହେଲେ କଲି ଯୁଗେ କେବଳ ନାମ। ନାମ। ସତ୍ୟ ଯୁଗରେ ଚାରି ପାଦ ଧର୍ମ ଥିଲା। ହଁ, ହଁ। ଭଗବାନଙ୍କୁ ତପସ୍ୟା କଲେ ଭଗବାନ ନିଜେ ଭକ୍ତଙ୍କର ପାସକେ ଆସୁଥିଲେ। ହଏ, ହଏ। ତ୍ରେତୟା ଯୁଗରେ ଯଜ୍ଞ କରି କରି ପ୍ରଭୁ ରାମଚନ୍ଦ୍ରକେ ପାଇଥିଲେ। ଦ୍ୱାପର ଯୁଗରେ ଗୋପୀମାନେ ସେବା କରି କରି ଭଗବାନ ଶ୍ରୀକୃଷ୍ଣକେ ପାଇଥିଲେ। ପାଇଥିଲେ ଗୋ। ହେଲେ କଲି ଯୁଗେ କେବଳ ନାମ। ହଁ, ହଁ। ନାମକୁ କବିମାନେ ବ୍ରହ୍ମ ସହିତ ତୁଳନା କଲେ। କାଇଁ ବୋଲି ଗୋ? ଇ ଜଗତ ମିଥ୍ୟା ହେଲେ, ହଁ, କେବଳ ବ୍ରହ୍ମ ହିଁ ସତ୍ୟ। ସତ୍ୟ। ଯାହାର ଜନ୍ମ, ହଁ, ତାହାର ମୃତ୍ୟୁ ସୁନିଶ୍ଚିତ। ନିଶ୍ଚିତ। ମର୍ତ୍ତ୍ୟ ମଣ୍ଡଳେ ଜନ୍ମ ହୋଇ ହଏ, ହଏ। ଦେବତା ହେଲେ ମଧ୍ୟ ମରଇ। ମରଇ।